ຄັນມັນຢູ່ໄກໆ ລະເຮົາຊິເອີ້ນມັນວ່າຄວາມຝັນ, ແຕ່ຄັນເຮົາເຂົ້າໄປໃກ້ມັນ, ມັນຊິປ່ຽນຊື່ວ່າເປົ້າໝາຍ. ແຕ່ຄັນມື້ໃດມັນຢູ່ໃນມືເຮົາ, ເຮົາຊິເອີ້ນມັນວ່າຄວາມສຸກ. ຄັນມື້ນີ້ຄິດວ່າລວຍບໍ່ພໍ, ກໍໃຫ້ອວຍຄໍໄປເບິ່ງຂໍທານ. ຄັນຄິດວ່າບໍ່ສວຍບໍ່ຫຼໍ່ທໍລະມານ, ກໍໃຫ້ຫັນຄໍໄປເບິ່ງຄົນພິການທີ່ເພິ່ນຄ້ານຍ່າງ. ຄວາມຢູ່ໄກເຮັດໃຫ້ໃຈເຮົາຄິດຮອດ. ຄວາມກ້າຊິສອນຕອນເຮົາຢ້ານ. ເຮົາຊິຮູ້ໂຕຕົນຂອງຄົນລອບຂ້າງຂອງເຮົາກໍຕໍ່ເມື່ອເຮົາທຸກຍາກ. ເຮົາຊິຮູ້ໂຕຕົນທີ່ແທ້ຈິງຂອງຄົນທີ່ບອກວ່າຮັກເຮົາມາກ ກໍຕໍ່ເມື່ອເຮົາມາລຳບາກນຳກັນ. ມີໂອກາດເວົ້າກໍໃຫ້ເວົ້າມື້ນີ້, ມີໂອກາດເຮັດກໍໃຫ້ເຮັດມື້ນີ້, ເພາະຄຳວ່າເອົາໄວ້ທີຫຼັງ ບາງທີມັນກໍອາດຊິປ່ຽນມາເປັນຄຳວ່າສາຍເກີນໄປກໍໄດ້. ຜົມມັກຄຳນີ້ມາກເລີຍ, ຢ່າໄປຕັດສິນຊີວິດຜູ້ໃດຖ້າບໍ່ໄດ້ເຈີກັບຕົວເອງ. ເຮົາຊິບີບແຕໄລ່ຄົນທີ່ເດີນຂ້າມທາງຊ້າໆບໍ່ ຖ້າຮູ້ວ່າເຂົາໃຊ້ຂາທຽມ? ເຮົາຊິລຳຄານຄົນຫົວເລາະສຽງດັງບໍ່ ຖ້າຮູ້ວ່າເຂົາເປັນມະເລັງໄລຍະສຸດທ້າຍ? ບໍ່ມີໃຜຮູ້ດີເທົ່າໂຕເຮົາເອງ, ບໍ່ມີໃຜຮູ້ຊີວິດເຮົາເທົ່າໂຕເຮົາເອງ. ຢ່າຟ້າວໄປຕັດສິນໃຜ ຖ້າບໍ່ໄດ້ເຈີສະຖານະການນັ້ນແບບເຂົາ. ເບິ່ງທັດສະນະຄະຕິຄົນ ຂໍໃຫ້ເບິ່ງທີ່ການກະທຳ, ເບິ່ງຄວາມຮູ້ສຶກຄົນ ຂໍໃຫ້ເບິ່ງອອກຈາກແວວຕາ, ເບິ່ງຄວາມຮູ້ຂອງຄົນ ຂໍໃຫ້ເບິ່ງທີ່ການສົນທະນາ, ເບິ່ງຄວາມສຸຂຸມຂອງຄົນ ຂໍໃຫ້ເບິ່ງທີ່ການສະແດງອອກ, ເບິ່ງຄວາມອົດທົນຂອງຄົນ ຂໍໃຫ້ເບິ່ງທີ່ອຸປະນິໄສ, ເບິ່ງສະຕິປັນຍາຂອງຄົນ ຂໍໃຫ້ເບິ່ງທີ່ປະສົບການ, ເບິ່ງການວາງຕົວຂອງຄົນ ຂໍໃຫ້ເບິ່ງທີ່ມິດສະຫາຍຂອງເຂົາ, ເບິ່ງທ່າແທ້ຂອງຄົນ ຂໍໃຫ້ເບິ່ງທີ່ປະຫວັດການເປັນມາ. ຄຳວ່າເຂົາວ່າເກີດມາ ຢ່າໄປເຊື່ອເດັດຂາດ. ບໍ່ມີຄວາມຮູ້ໃດທີ່ຍິ່ງໃຫຍ່ເທົ່າປະສົບການທີ່ເຮົາຕ້ອງພົບເຈີດ້ວຍຕົວເອງ ແລະ ການແກ້ບັນຫາ. ນັ້ນລະຄືການໃຊ້ຊີວິດ.